ସମୁଦ୍ର ମନ୍ଥନ କେଉଁ ପର୍ବତ ଦ୍ୱାରା କରାଯାଇଥିଲା ଏବଂ କିଏ କିଏ ସେହି ଜାଗାରେ ଥିଲେ? ବାବୁ ଗୋ, ଶୁଣ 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 ଦେଇ ମନ କର ଶ୍ରବଣ। ଶୁଣ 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 ଦେଇ ମନ। ଶୁଣ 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 ଦେଇ ମନ କର ଶ୍ରବଣ। ଶୁଣ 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 ଦେଇ ମନ। ଶ୍ରୀ ସତ୍ୟ ଯୁଗରେ ଜାଣ ଲକ୍ଷ୍ମୀ ରୂପେ ହେଲି ଜନ୍ମ। ଦେବ ଦାନବ ସମୁଦ୍ର କଲେ ମନ୍ଥନ। ମନ୍ଦର ଗିରିକୁ ଆଣି ଜାଣ ହେ ସୁଜ୍ଞଜନ। ଶୁଣ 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 ଦେଇ ମନ। ସତ୍ୟ ଯୁଗରେ ଯେତେବେଲେ ଦେବ ଏବଂ ଦାନବ ମିଶିକରି, ହଁ, ହଁ, ସମୁଦ୍ର ମନ୍ଥନ କଲେ। କଲେ। ତ ସମୁଦ୍ର ମନ୍ଥନରେ କିଏ ଆଜ୍ଞାଙ୍କର ପ୍ରଶ୍ନ ଥିଲା, ସମୁଦ୍ର ମନ୍ଥନ କେଉଁ ପର୍ବତରୁ କରିଥିଲେ? ହଁ, ହଁ। ସେ ପର୍ବତର ନାମ ହଉଛି ମନ୍ଦର ପର୍ବତ। ମନ୍ଦର। ତ ମନ୍ଦର ପର୍ବତ ଯେଡ଼େ ବଡ଼ ଆକାର ଥିଲା, ସ୍ୱୟଂ ବିଷ୍ଣୁଙ୍କର ଚକ୍ର ଯାଇକରି ସେ ପର୍ବତକେ କାଟିଥିଲେ। କାଟିଥିଲେ। ତ ଯେତେବେଲେ ମନ୍ଦର ପର୍ବତକେ ଆଣିକରି ଯେତେବେଲେ ସମୁଦ୍ରରେ ଭସଉଛନ୍, ହଁ, ସେ ସମୁଦ୍ରର ଯେତେ ଅକାଟ୍ୟ ପାଣି ଥିଲା, ସେ ମନ୍ଦର ପର୍ବତ ବୁଡ଼ି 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 ଯାଉଛି। ଏତେ ଏତେ ଅକାଟ୍ୟ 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 ପାଣି ଥିଲା ସେଠି। ହଁ, ହଁ। ତ ମହା ଗୋଳକ ବିହାରୀ ବିଷ୍ଣୁ ସେଇ ସମୟରେ କଚ୍ଛ ଅବତାର ଧାରଣ କରିଥିଲେ। ହଁ। ଆର୍ ତାଙ୍କର ପିଠିରେ ସେ ମନ୍ଦର ପର୍ବତକେ ରଖିଥିଲେ। ହଁ, ହଁ। ତ ବାସୁକି ସର୍ପ ଆସିକରି, ଯେତେବେଲେ ଆମେ ଯଦି ମନ୍ଥନ କର୍ମା, ହଁ, ହଁ, ବେଲେ ଦହି ଯଦି ମନ୍ଥନ କର୍ମା, ବେଲେ ରସି ହେନେ ତ ମନ୍ଥନ କର୍ମା। ହଁ। ହେଡ଼େ ବଡ଼ ପର୍ବତକେ କେଡ଼େ ବଡ଼ ଡୋରି ଲାଗବା? କମ୍ ସେ କମ୍ କେଡ଼େ ନି କେଡ଼େ ଡୋର ଲାଗବା। ଯୋଜନ ଯୋଜନ, 12-13 ଯୋଜନ ପର୍ଯ୍ୟନ୍ତ ଲମ୍ବା ଥିଲା ବାସୁକି ସର୍ପ। ସର୍ପ। ତ ବାସୁକି ସର୍ପକେ ଆଣିକରି ଦଉଡ଼ି ବନାଲେ। ହଁ, ହଁ। ଆଉ ଦେବ ଏବଂ ଦାନବ ଯେତେବେଲେ ସମୁଦ୍ର ମନ୍ଥନ କରିଛନ୍, ହଁ, ହଁ, ସର୍ବପ୍ରଥମେ ଜନ୍ମ ହେଇଥିଲା ପଞ୍ଚଜନ୍ୟ ଶଙ୍ଖ। ଶଙ୍ଖ। ସେଟା ଗୋଳକ ବିହାରୀ ବିଷ୍ଣୁ ନେଲେ। ନେଲେ। ତାପରେ ଐରାବତ ହସ୍ତୀ, ହସ୍ତୀ। ସେଟା ଇନ୍ଦ୍ର ରାଜା ନେଲେ। ନେଲେ। ପାରିଜାତକ ପୁଷ୍ପ, ପୁଷ୍ପ। ସେଟା ଇନ୍ଦ୍ର ରାଜା ନେଲେ। ନେଲେ। ତାପରେ ଯେତେବେଲେ ଜୋର ସୋରରେ ଏନ୍ତା ବିଲି ଦେଲେ, ହଁ, ହଲାହଲ ବିଷ ବାହାରିଥିଲା। ବାହାରିଥିଲା। ସେ ବିଷକେ ଦେବଦେବ ମହାଦେବ ତାଙ୍କର କଣ୍ଠରେ ପିଇକରି ରଖିଥିଲେ, ଅଧା କଣ୍ଠରେ ରଖିଥିଲେ। ହଁ, ହଁ। ତାଙ୍କର ନାମ ସେଥିର୍ଲାଗି ନୀଳକଣ୍ଠେଶ୍ୱର କୁହାଯାଏ। ନୀଳକଣ୍ଠେଶ୍ୱର ହେଲା। ତାପରେ ଅନେକ ପ୍ରକାର ଦ୍ରବ୍ୟ ଜନ୍ମ ହେଲା। ହେଲା। ମହାଲକ୍ଷ୍ମୀ ଜନ୍ମ ହେଇଥିଲେ, ହେଲେ। ଲକ୍ଷ୍ମୀଙ୍କର ଭାଇ ଜହ୍ନ ଜନ୍ମ ହେଇଥିଲେ। ହେଲା। ତ ଐରାବତ ହସ୍ତୀ ହସ୍ତୀ ମଧ୍ୟ ଜନ୍ମ ହେଇଥିଲା। ସେ ମୁଇଁ ବି, ମୁଇଁ ନି ହେଇଥି କହିଲେ। ତ ସମୁଦ୍ର ମନ୍ଥନ କେଉଁ ପର୍ବତରୁ ହୋଇଥିଲା? ମନ୍ଦର ପର୍ବତରୁ। ହଁ। ଆଗୋ ଏଥୁ ଅନ୍ତେ ଯାହା ହେଲା, ଶୁଣ ହେ ସଭାର ମାଲା। ଏଥୁ ଅନ୍ତେ ଯାହା ହେଲା, ଶୁଣ ହେ ସଭାର ମାଲା। ପୁରାଣରୁ କରିଲି ଗାୟନ, ହେ ସଭାଜନ। ଶୁଣ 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 ଦେଇ ମନ। ତ ଏହି ପ୍ରକାର ପ୍ରକାରେ ଆଜ୍ଞାଙ୍କର ଗୋଟେ ବି ପ୍ରଶ୍ନ ରହିଲା। ରହିଲା। ଦୁଇଥର ଆସିକରି ସେ ବନ୍ଧୁ ପଚରାଲେ ନା ଯେ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କେଉଁ ରଜବତୀ ଦିନକୁ ଥରେ? କିଏ ଦିନକେ ଥରେ ରଜବତୀ ହେସି? ଦିନକେ ଥରେ ନେଇ ଦେଖିଲେ ନେଇ। ତ ଆମର ବନ୍ଧୁ ତିନ୍ ଥର ହେଲା ଆସିଲେ, ମତେ ତିନ୍ ଥରରେ ଗୋଟେ ପ୍ରଶ୍ନକେ ପଚରା। ହଁ। ତାଙ୍କର ପ୍ରଶ୍ନ କହିଦେମା ପିଲା। ହଇ ଗୋ। ଆଉ ଯଦି ନାଇଁ କହମା ବେଲେ ଚାରି ଥର ଷ୍ଟେଜକେ ଢୁକବେ। ହଁ, ହଁ। ତ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କେଉଁ କେଉଁ ରଜବତୀ ଦିନକୁ ଥରେ? ଶୁନେଇ ଦେମା ନା? ହଁ, ହଁ। ଆଗୋ ଧୀର ମନେ ଶୁଣ ଆଲୋ ମୋର ନଣନ୍ଦେ, ଏକାମ୍ର ବନର କଥା। କୃତିବାସ ବେନି ଦୈତ୍ୟଙ୍କୁ ମାରିଣ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ ହୋ, ଶୋଷରେ କାତର ଆହି ମହେଶ୍ୱର, ଦିଅ ମୁଁ ପିଇବି ପାଣି। ନନିଲ, ତ ଯେତେବେଲେ କୃତିବାସ ଦୈତ୍ୟକେ ମାରିକରି, ହଁ, ମାତା ପାର୍ବତୀ ଆସିକରି ଏକାମ୍ର ବନରେ ଶୋଇଛନ୍। ଶୋଇଛନ୍। ତ ମହାଦେବ ଯାଇକରି ମାତା ପାର୍ବତୀଙ୍କୁ ଉଠଉଛନ୍। ହଁ। ତ ପାର୍ବତୀ କାଣା କହିଲେ? କାଣା କହିଲେ? ହେ ଦେବ ଦେବ ମହାଦେବ, ହଁ, ଶୋଷରେ ମୋର୍ ଦେହେ ଥରି ଉଠୁଛି। ହଏ ଗୋ। ମତେ ପାଣି ଟିକେ ଦିଅ ଯେ ପିଇବି। ହଁ, ହଁ। ତ ସେ ଜାଗାରେ ପାଣି ନାଇଁ ଥେ। ତ ମହାଦେବ କାଣା କଲେ ପିଲା? କାଣା କଲେ? ଆଗୋ ତ୍ରିଶୂଳ ମୁଖରେ ପର୍ବତ ବିଦାରେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପିଣ ପାର୍ବତୀ ତୃପ୍ତି ଲଭିଲେ। ସେହିଠାରେ ଏକ ଲିଙ୍ଗ ଯେ ସ୍ଥାପନ ଆର୍ତ୍ତର କରିବା ପାଇଁ ହୋ। ସର୍ବତୀର୍ଥକୁ ସେ ଡକାଇ ଆଣିଲେ ବୃଷଭ ହସ୍ତରେ ଯାଇ। ତ ଯେତେବେଲେ ମହାଦେବ ତାଙ୍କର ତ୍ରିଶୂଳରେ ପର୍ବତକେ ମାରିଥିଲେ, ହଁ, ହଁ। ସେ ପର୍ବତରୁ ପାଣି ବାହାରିଥିଲା। ବାହାରିଥିଲା। ଆଉ ସେ ପାଣିକେ ନେଇକରି ମାତା ପାର୍ବତୀଙ୍କୁ ଦେଇଥିଲେ। ମାତା ପାର୍ବତୀ ପିଇକରି ତାଙ୍କ ତୃଷାକେ ମେଣ୍ଟେଇଥିଲେ। ମେଣ୍ଟେଇଥିଲେ। ଆଚ୍ଛା। ତ ସେ ପାଣିଟା ତ କେଭେ ବି ନାଇଁ ଅଟୁଥାଇ। ହଁ, ହଁ। ତ ମହାଦେବ ବିଚାର କଲେ, କାଣା କଲେ? ଇ ପାଣି ତ କେଭେ ବି ନାଇଁ ଅଟେ। ହଁ। ଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କର୍ମା ବଏଲେ। କର୍ମା। ଆଉ ତାଙ୍କର ବାହନ ହଉଛେ ବୃଷଭ। ହଁ। ବୃଷଭଙ୍କୁ ଆଦେଶ ଦେଲେ ଯେ ସବୁ ତୀର୍ଥଙ୍କୁ ଡାକି ଆଣ, ଆଣ। ଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କର୍ମା ଆଜି ବଏଲେ। ଜାଗାଟା ଓପନିଂ ତ ହବା। ସେନୁ କାଣା ହେଲା ଜାଣିଛ? କାଣା ହେଲା? ଆଗ ସର୍ବତୀର୍ଥ ଦେଖ ସେଠାକୁ ଆସିଲେ, ନ ଆସିଲା ଗୋଦାବରୀ ହୋ। ରଜବତୀ ମୋହେ ହୋଇଛି ବୋଇଲା ଗର୍ବ ଅହଙ୍କାର କରି। ବୃଷଭ ଆସିଣ ଶିବଙ୍କୁ କହିଲା, ଗୋଦାବରୀ ନ ଆସିଲା ହୋ। ରଜବତୀ ମୋହେ ହୋଇଛି ବୋଲିଣ ଶିବଙ୍କୁ କହ ବୋଇଲା। ଯେତେବେଲେ ବୃଷଭ ବସବ ସମସ୍ତଙ୍କୁ ଡାକବା ଲାଗି ଯାଇଛନ୍। ହଁ। ମହାଦେବଙ୍କର ଆଶୀର୍ବାଦ ଲାଭ କରମା ବୋଲିକରି ସମସ୍ତେ ମହାଦେବଙ୍କର ପାସକେ ପଲେଇ ଆସଲେ। ହଁ, ହଁ। ତ ବୃଷଭ ଯେତେବେଲେ ଗୋଦାବରୀକେ ଡାକବା ଲାଗି ଯାଇଛନ୍, ଆଚ୍ଛା। ଗୋଦାବରୀ ଅସତ୍ୟ କଥା କହିଥିଲା। ହଁ। ମହାଦେବଙ୍କୁ କହିଦେବୁ, ହଁ, ଯେ ମୁଇଁ ରଜବତୀ ହେଇଛେ, ମୁଇଁ ନାଇଁ ଯାଇପାରେ ବୋଲିକରି। ଯାଇପାରେ। ଗୋଦାବରୀ କେତେ ଗର୍ବ କରିଥିଲା। ହଁ। ତ ଯେତେବେଲେ ବୃଷଭ ଆସିକରି ମହାଦେବଙ୍କୁ ଜଣାଲେ, ଜଣାଲେ। ଗୋଦାବରୀ ତ ମନା କଲା, ସେ ରଜବତୀ ହେଇଛେ, ନାଇଁ ଆସିପାରେ ବୋଲି। ହଏ ଗୋ। ତ ସେଇ ତ ଅକର୍ମେ କର୍ମଦାୟକ ମହାଦେବ। ହଏ। ଗୋଦାବରୀର ମିଥ୍ୟା କଥାକେ ଜାଣି ପାଇଲେ। ହଏ। ଗୋଦାବରୀ ରଜବତୀ ନେଇ ହିଁ କରି ରଜବତୀ ହେଇଛେ ବୋଲିକରି ମତେ ଅସତ୍ୟ କଥା କହିଲା। ଠକୁଛେ। ବୋଇଲେ ଆଉ ମହାଦେବ କାଣା କଲେ? କାଣା କଲେ? ଆଗୋ ଏହା ପରେ ହର କ୍ରୋଧେ ଶାପ ଦେଲେ, ଆଲୋ ଗୋଦାବରୀ ଶୁଣ ଓ, ମିଥ୍ୟା ହେଉ ସତ୍ୟ ରଜବତୀ ହୋଇ ରହିଥାଅ ଚିରଦିନ, ରହିଥାଅ ଚିରଦିନ ଗୋଦାବରୀ, ରହିଥାଅ ଚିରଦିନ ଓ, ରହିଥାଅ ଚିରଦିନ ଗୋଦାବରୀ, କହେ ଅଧମ ବିପିନ। ତ ଯେତେବେଲେ ମହାଦେବ, ହଁ, ଗୋଦାବରୀକେ ଅଭିଶାପ ଦେଲେ। ଦେଲେ ଗୋ। ତ ଗୋଦାବରୀ ରଜବତୀ ନେଇ ହେଇକରି ମତେ ଅସତ୍ୟ କଥା କହେଲା। କହୁଛି। ଆଜି ମୁଇଁ ଗୋଦାବରୀକେ ଅଭିଶାପ ଦଉଛେ। ହଁ, ହଁ। ରେ ରେ ଗୋଦାବରୀ। ହଏ ଗୋ। ତୁଇ ଯେନ୍ ଅସତ୍ୟ କଥା କହେଲୁ, କହେଲୁ। ରଜବତୀ ହେଇଛେ ବୋଲିକରି, ହଁ। ତତେ ମୁଇଁ ଅଭିଶାପ ଦଉଛେ। ଦେଉଛେ। ଆଜି ଠାରୁ ସବୁଦିନ ତୁଇ ରଜବତୀ ହେଇକରି ରହିବୁ। ହଁ, ହଁ। ଆଜି ଦିନ ଯା, ତୁଇ ସବୁଦିନ ପାଇଁ ରଜବତୀ ହେଇଯିବୁ, ଯା। ହେଇଯିବୁ। ତ ମହାଦେବଙ୍କର କ୍ରୋଧରୁ ଅଭିଶାପ ପାଇଥିଲା ଗୋଦାବରୀ। ହଁ। ତେଣୁ କରି ସ୍ତ୍ରୀ ରଜବତୀ ମାସକୁ ଥରେ, ଥରେ। ଭୂମି ରଜବତୀ ବର୍ଷକୁ ଥରେ। ଥରେ। ହେଲେ ସେଇ ଗୋଦାବରୀ ରଜବତୀ ଦିନକୁ ଥରେ। ହଏ ଗୋ, ତାର କେବେ ବି ମୁକ୍ତି ନାଇଁ ଥାଏ। ଯେ କୌଣସି ସମସ୍ୟାର ଗୋଟେ ସମାଧାନ ଥାଏ। ଥାଏ ଗୋ। ତ ଗୋଦାବରୀ ଯେତେବେଳେ ଗର୍ବ ଭାଙ୍ଗିଗଲା, ହଁ। ମହାଦେବଙ୍କର ପାଦରେ ଶରଣାଗତ ହେଲା। ହଁ, ହଁ। ଆଉ ଯଦି ସବୁଦିନ ଯଦି ମୁଇଁ ଅଶୁଦ୍ଧ ଥିବି ପ୍ରଭୁ, ହଏ ଗୋ। ବୋଇଲେ ମୁଇଁ ମୁକ୍ତି କେନ୍ତା ପାଇବି? ବୋଇଲେ ତ ଲୋକ ଘୃଣା ନାଇଁ କରିଦେବେ ନା କେ? ମହାଦେବ କାଣା କହିଲେ? କାଣା କହିଲେ? ଯେନ୍ ଦିନ ନୃସିଂହ ବ୍ରତ ପଡୁଥିବା, ହଁ, ହଁ। ସେ ଦିନ ତୋର ଗୋଟେ ଦିନ ଖାଲି କେବଳ ଶୁଦ୍ଧ ଦିନ ଥିବା। ଥିବା ଗୋ। ନୃସିଂହ ବ୍ରତ ଯେନ୍ ଦିନ ପଡୁଥିବା, ହଁ। ସେ ଦିନ ଗୋଦାବରୀଙ୍କର ଶୁଦ୍ଧ ଦିନ ଥିବା। ଥିସି ଗୋ। ଇଟା ଗୋଟେ ପଢ। ଆଉ ତାପରେ ଆମେ ଘରକେ ଯିମା। କାଣା କାଣା ମାନେ ଏନ୍ତା କରି ଚିଠି ଲେଖୁଛନ୍ ଯେ ଦେଖ ତ।